ທຸກຄົນເຫັນເພິ່ນຢູ່ນີ້. ນີ້ເພື່ອນຜົມ ຄົນເສື້ອສີຂຽວນັ້ນກໍຄືເພື່ອນຜົມນັ້ນເອງນະ ເພື່ອນຜົມຢູ່ໂຮງຮຽນນະ ເພື່ອນຜົມ ຄົນເສື້ອສີຂຽວນັ້ນຄືເພື່ອນຜົມຢູ່ໂຮງຮຽນນະທຸກຄົນ. ແລ້ວຜົມຢູ່ລາວນະ ເມື່ອກີ້ແມ່ຜົມເພິ່ງໂພສພາສາລາວໄວ້ນະ ດູນະທຸກຄົນ ເຂົາເຕັ້ນເຊືອກຢູ່ນະທຸກຄົນນະ. ທຸກຄົນອາດຈະໄມ່ເຫັນນະ ເພາະວ່າມັນເລັກເກີນນະ ແຕ່ວ່າຖ້າດູຈາກແບບຂອງຈິງແບບເຫັນເລີຍ ເຫັນ 1,000% ກໍເຫັນນິດໜຶ່ງນະ ຈະສັ່ນໆຢູ່ ອັນນີ້ນະ ຕົງນັ້ນແຫຼະ ນີ້ໄງນະ ມັນຈະສັ່ນໆນິດໜຶ່ງນະ. ໂອເຄ ນັ້ນຄືເພື່ອນຜົມຢູ່ໂຮງຮຽນນະ ໄອ້ຄົນທີ່ຈັບທາງເບື້ອງຊ້າຍນະ ຄົນທີ່ໃສ່ເສື້ອສີຂຽວ ຊົງສີຟ້ານະ ເພື່ອນຜົມຢູ່ໂຮງຮຽນເອງນະ. ແລ້ວຄົນສອງຄົນທີ່ເຂົາເຕັ້ນຢູ່ນະ ເຂົາເປັນເພື່ອນຜົມຢູ່ຂ້າງໆບ້ານຕົງນີ້ເລີຍນະ ຂ້າງໆບ້ານປະມານຢູ່ຕົງນີ້ນະ ຕົງນີ້ນະ ຕົງນີ້ເລີຍ ນີ້ນະ. ຜົມຫຼິ້ນຢູ່ຄົນດຽວ ເພາະວ່າແມ່ຜົມໄມ່ໃຫ້ໄປຫຼິ້ນຂ້າງນອກນະ ແມ່ຜົມບອກວ່າກະໂດດຂ້າມຮົ້ວນະ ຢ່າໄປຫຼິ້ນອັນນັ້ນ ແມ່ໄມ່ຊອບກະໂດດຂ້າມຮົ້ວກັນນະ. ຜົມກໍເລີຍບໍ່ໄດ້ຫຼິ້ນນະ ແຕ່ເມື່ອກີ້ຜົມກໍຂັບລົດທີ່ບ້ານເຂົາຢູ່ນະ ແລ້ວເພື່ອນຜົມກໍປ່ອຍຜົມໄປເລີຍນະ. ໂອເຄ ຄລິບສ່ຳນີ້ກໍບາຍບາຍນະ ຈົບຄລິບແລ້ວ.